ཡ་ཇུ་ལེ། ང་དེ་རིང་ས་སྤོལ་རྩེ་ཡ་སླེབས་སེ་ཡོད། ས་སྤོལ་རྩེ་སེ་ཚང་མའི་སེ་ཡུལ་ལི་སྒོ་ཨ་ཡོད་ཁན་ནི་དགོན་པའི་མདུན་ལ་ང་ཡོང་སེ་སླེབས་སེ་ཡོད། དེ་ཁ་ང་དང་སྤྲིན་ཆད་དེ་ཆུ་ལོག་ཡོང་སེ་འདུག། དེ་ནས་འི་ཁ་མ་ཕོ་ལོང་མ་ཆེན་མོ་རྡོ་བ་ཆེན་མོ་ཆེན་མོ་མ་ཕོ་ལོང་མང་པོ་འི་ཁ་སླེབས་སེ་འདུག། དེ་ནས་འི་ས་སྤོལ་རྩེ་ང་དང་ཡུལ་ལི་ཟམ་པ་རང་ལམ་ཚང་མ་མ་ཞིག་སེ་འདུག། དེ་ནས་ཁོང་ཀུན་ལ་མ་བར་དོ་ཆེན་མོ་ནགས་ཆེན་མོ་འདུག་ལེ། ད་འི་བོ་ནོག་ལེ་ང་དང་དགོན་པའི་ཁ་གྲངས་པོ་དགོན་པའི་རྒྱབ་བ་ས་སྤོལ་རྩེ་ཚང་མའི་སེ་མགོ་ཨ་ཡོད་ཁན་ནི་དགོན་པ་བོ་འི་བོ་ནོག་ལེ། དགོན་པ་ཁོ་རང་འཇོལ་ཏེ་འདུག། ཞིག་སེ་འདུག། འི་ཁ་ཆུ་ལོག་ཡོང་སྟེ་འི་ཁ་རྡོ་བ་དང་དེ་ཚང་མ་འི་ནང་ཡོད་ཁན་ནི་ནང་རྟེན་ཚང་མ་ཞིག་སེ་འདུག། འཇོལ་ཏེ་འདུག་ལེ། དེ་ནས་འི་དགོན་པ་བོ་སྔན་མ་སྔན་མ་ཡོད་ཁན་ནི་སྔན་སྔན་མ་ཡོང་ག་ཡོད་ཁན་ནི་དེ་ནས་དགོན་པ་མ་རྙིང་པ་ཡིན་ཟེར་ཏེ་ཁོང་ཀུན་ནི་མོལ་ལ་མཛད་འདུག། གཟིགས་སང་ལེ། ཆུ་ལོག་པོ་འི་ཁ་ཡོང་སེ་འདུག། ང་དང་འི་ཁ་སྤྲིན་ཆད་དེ་འི་གཟིགས་སང་ལེ། སྤྲིན་ཆད་དེ་འི་ཁ་ཕོ་ལོང་མ་ཆེན་མོ་ཆེན་མོ་མང་པོ་ཁྱོངས་སེ་འདུག། དག་ས་ཁོང་ཀུན་འི་ཁ་རི་བོ་བསང་མཆོད་སལ་ལ་མཛད་འདུག། དེ་ནས་འི་ནང་ཡོད་ཁན་ནི་ནང་རྟེན་གཙོ་བོ་བོ་དེ་ང་དང་འི་ཟུག་པོ་ཁས་པོ་འི་ཟུག་སྔན་མའི་སྤྱན་རས་གཟིགས་ཀྱི་སྐུ་འདུག། དེ་ནས་ཕྱག་སྟོང་སྤྱན་སྟོང་ངི་སྐུ་སྤྱན་རས་གཟིགས་སྐུ་བཞུགས་སེ་འདུག། འི་ཚང་མ་ཞལ་རས་སང་ཞལ་གདོང་དང་ཅི་ཚང་མ་འཇོལ་ཏེ་འདུག། གཟིགས་སང་ལེ། དེ་ནས་འི་ཁ་ནས་བྱང་ཆུབ་མཆོད་རྟེན་ཅིག་ནང་འདུག། མ་རྩ་ཆེན་ཅིག་བཞུགས་སེ་འདུག། དེ་ཡང་འཇོལ་ཏེ་འདུག། འི་བོ་ནོག་ལེ། ང་དང་གཞུང་མི་དེ་སྤྱན་རས་གཟིགས་སྐུ་ཚང་མའང་འཇོལ་ཏེ་འདུག། ཞལ་རས་རང་དེ་ནས་ཞལ་གདོང་དང་དེ་ནས་ཕྱག་དང་དེ་ཚང་མ་འཇོལ་ཏེ་འདུག། ཅེ་ཙོང་ཁ་པ་སི་སྐུ་གསུམ་འདུག། དེ་ཡང་འཇོལ་ཏེ་འདུག། འི་ཁ་ནས་འཇམ་པའི་དབྱངས་ངི་སྐུ་ཞིག་འདུག། དེ་ཡང་འཇོལ་ཏེ་འདུག་ལེ། འི་བོ་ནོག་ལེ་ཕྱག་ན་རྡོ་རྗེ། ཕྱག་ན་རྡོ་རྗེ་སི་དེ་ནས་ཞལ་ཚང་མ་འཇོལ་ཏེ་འདུག། དེ་ནས་ཞབས་ར་ཚང་མའང་འཇོལ་ཏེ་འདུག་ལེ། འི་བོ་ནོག་ང་དང་ཤེས་རྡོ་རྗེ་ཆེན་མོའི་སལ་ལ་མཛད་ཁན་ནི་ཞབས་པུས་པོ་ཨིན་ནོག། འི་བོ་ཆུ་སྲུང་ངི་ཚུལ་ལ་སལ་ཏེ་འདུག་རྡོ་རྗེ་ཆེན་མོའི། འི་བོ་ནོག་ད་ང་དང་ས་སྤོལ་རྩེ་སི་ཡུལ་བོ་ནོག་ལེ། འི་ཕོ་ལོང་ནས་ཐུར་ལ་མ་ཆུ་ལོག་མ་མང་པོ་ཡོང་སེ་འདུག། གཟིགས་ས་མཛད། ཁོང་ཀུན་ལ་པད་ནག་ཧྲན་ཏེ་ཐོག་སེ་འདུག་ལེ། ཡང་ལམ་ཚང་མའང་ཞིག་སེ་འདུག་ལེ། པད་ཇིབ་ལམ་ཚང་མ་དེ་ནས་ག་ལ་ཆ་མི་ཐུབ་ཅེས་སེ་པད་ཁོང་ཀུན་ལ་ནག་མང་པོ་ཞིག་ཐོན་ཅིག་འདུག་ལེ། ཡ་གཟིགས་སང་འི་ཡུལ་པོ་ཨིན་ནོག་ས་སྤོལ་རྩེ་ཡུལ། ད་ང་ཐུར་ལ་ལོག་སེ་ཆ་ལེ་ཇུ་ལེ།